ସେ କାଟ ପରା ବଗଲା ପୁରକେ ହାତ ଦେବ, ତାକୁ ଛାତିରେ ହାତ କରିଦେବ, ପାଟ ପୁରକେ। ଜଣ୍ଡିସ୍। ହଁ? ଫୁଲି ଯାଏ ଜଣ୍ଡିସ୍। ଓହୋ। ଜଣ୍ଡିସ୍ ରହିପାରିବ ନା ବାପା। ସାଙ୍ଗେ ସାଙ୍ଗେ ମେଡିକାଲ ନେବାର ଅଛି ନା, କାହିଁ କରିପାରିବ, ନେଇପାରିବ। 3,50,000 ତୁମର ମା ମାନଙ୍କୁ ଖର୍ଚ୍ଚ କଲେ। ଦେଖେ ପଚାର, ବିଶ୍ୱାସ କରୁନା ବୋଲେ ପଚାର। ନା, ନାଇଁ ତ। ଏ ଦେ, ଆମର ରାମସ୍ୱାମୀ ଭାଇ ମାନଙ୍କୁ ସେ ସେଟା ହେଇନି ରେ ବାୟା, ସେଟା କ୍ଲିକ୍ କଲେ ସିନା ହବ। ଆରେ ହେଉନି, ରେକର୍ଡିଂ ହେଉନି। ରେକର୍ଡିଂ ହେଉନି, କାଇଁ ହେଇଛି ସେଟା? କଣ ହେଲା? ଚାଲୁଛି। ହେଉଛି କି? Kaiti mada potrom taki. Nige hegul mati nige ta. Injo reni wahtar kadumra tale enga sona. Direct to Pasighat ro pura late handa kara.